ၶဝ်ၵူမ်ႈဝႆႉတီႈၼၼ်ႈၼႆႉ ၶဝ်ယွပ်ႇမႅၼ်ႈလဵဝ်ၼႃႇ။ ၶဝ်ထွတ်ႇသဵင်မွင်းၼၼ်ႉလႄႈ။ ၼႃႈလူၶီႈပႃးလႄႈၵေႃႈ မႅၼ်ႈပႅတ်ႈလႄႈ။ ပေႃးပိူၼ်ႈတၼ်းၼိုင်ႈၵဝ်ႈ တၼ်းသွင်ၵဝ်ႈ ၵေႃႈလႆႈလႄႈ မၼ်းၵႆႉ ဝေးလႃး ႁဝ်းၵေႃႈၸၢင်ႈလႆႈ။